ຄະນະສົງ ຂ່າວທຳມະໜ້ອຍໜຶ່ງກ່ອນສັນພັດຕາຫານ. ນະມັດຖຸ ລັດຕະນະໄຕຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ, ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ, ເລີດວິໄລງາມງົດດັ່ງສຸລີແຍງພື້ນ. ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ, ວັນທະນານົບໄຫວ້ຂະມາກົ້ມກາບການ. ຂໍໂອກາດຄະນະສົງກ່າວສິ່ງລະອັນພັນລະໜ້ອຍ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ພໍ່ຂ້າແມ່ຊີເໝິດສູ່ຜູ້ສູ່ຄົນ. ມຸນິນທະວັດທະນຳ ໂພຊາຄັບພະສຳພະວະສຸນທະຣີ ສະລະນັງປານິນັງວານີ ໄມຫັງປິນະຍະຕັງມະນັງ. ຂໍພະສັດທຳອັນອຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ, ຈົ່ງກະທຳໃຈຂອງຂ້າພະເຈົ້າໃຫ້ເອິບອີ່ມ. ປຸດຕາມັດຖິ ທະນະມັດຖິ ອິຕິພາໂລວິຫັນຍະຕິ. ອັດຕາຫິອັດຕະໂນ ນັດຖິກຸໂຕ ປຸດຕາກຸໂຕ ທະນັງ. ພະສຳມາສຳພຸດທະເຈົ້າໄດ້ຕັດພຸດທະພົດບົດນີ້ເອົາໄວ້ໃນຄຳພີຂຸດທະກະນິກາຍທຳມະບົດ. ປຸດຕາມັດຖິ ທະນະມັດຖິ ອິຕິພາໂລວິຫັນຍະຕິ. ອັດຕາຫິອັດຕະໂນ ນັດຖິກຸໂຕ ປຸດຕາກຸໂຕ ທະນັງ. ຄົນພານຍ່ອມເດືອດຮ້ອນວ່າ ບຸດຂອງເຮົາມີຢູ່, ຊັບຂອງເຮົາມີຢູ່, ຕົນຂອງຕົນກໍຍ່ອມບໍ່ມີ, ບຸດກະຕາມ, ຊັບກະຕາມ ຈະມີມາແຕ່ໃສ? ອັນນີ້ເປັນພຸດທະພົດທີ່ພະອົງໄດ້ຕັດເອົາໄວ້ນະ. ກ່ອນອື່ນໝົດກໍອະນຸໂມທະນາບຸນນຳຍາດໂຍມ ແມ່ຊີພໍ່ຂາວໝົດສູ່ຜູ້ສູ່ຄົນ ທີ່ພາກັນຂະຫຍັນຂັນແຂງໃນການຕົບແຕ່ງເຂົ້າປາອາຫານຫວານຄາວ ຖວາຍແກ່ຄະນະພະເຈົ້າພະສົງ. ເມື່ອຍກັນຢູ່ບໍ່ລະ? ພໍ່ອອກແມ່ອອກເມື່ອຍຢູ່ບໍ່? ທຳມະດາເນາະ. ອາດຕະມາເຫັນຕອນເຊົ້າກໍໄປຮຽນ, ຕອນສວຍກໍໄປຮຽນ, ຕອນແລງກໍໄປຮຽນ, ໄຫວ້ພະສວດມົນຟັງທຳກໍເຮັດ, ແຕ່ງເຂົ້າປາອາຫານຫວານຄາວພ້ອມ. ເອະ ມັນກໍມີເວລາພັກຢູ່ບໍ່ນີ້? ມັນກໍມີເວລາພັກຢູ່ບໍ່? ຊິມີຢູ່ໜ້ອຍໜຶ່ງເນາະ, ມີຢູ່ໜ້ອຍໜຶ່ງ. ອັນໃດກໍຢາກໄດ້. ແມ່ໃຫຍ່ສາລະວັນເພິ່ນມາ ຢາກຮຽນບາລີ, ຢາກຮຽນອະພິທຳ, ເພິ່ນວ່າຢາກຮຽນວິໄນ. ເຂົ້າບາລີໄດ້ມື້ໜຶ່ງຮູ້ເລື່ອງເລີຍ ວ່າມັນບໍ່ແມ່ນທາງຂອງເຮົາເນາະ. ໄປຮຽນວິໄນ ຍັງພໍຟັງເຂົ້າໃຈ, ພະພຸດທະເຈົ້າປະທັບຢູ່ຫັ້ນ ປາລົບເລື່ອງນີ້, ບັນຍັດສິກຂາບົດຫ້າມພິກຂຸໄວ້ແບບນີ້, ຍັງພໍທີ່ຈະເຂົ້າໃຈເນາະ. ແຕ່ວ່າຕອນໄປຮຽນອະພິທຳ ຄັນມາກາງຄັນແລ້ວກໍ ໂອ້ ຢາກຫຍຸ້ງຄືກັນເດ້ເນາະ, ຢາກຫຍຸ້ງຄືກັນ. ຄັນມາແຕ່ເລີ່ມຕົ້ນກໍຍັງພໍເຂົ້າໃຈໄປ. ບາລີກໍເອົາ, ວິໄນກໍຮຽນ, ພະສູດກໍຟັງ, ອະພິທຳກໍຮຽນ, ວຽກກໍຕ້ອງເຮັດ. ອາດຕະມາວ່າພວກແມ່ຕູ້ນີ້ໜັກກວ່າຄູບາອາຈານສ່ຳໃດນີ້ນະ. ແຕ່ກໍອົດທົນກັນໄດ້ເນາະ, ຍັງພໍພາກັນປະຄັບປະຄອງກຸສົນ. ກໍອາໄສກຸສົນນັ້ນແຫຼະ ຍາດໂຍມ ຈັ່ງຢູ່ໄດ້. ຄັນກຸສົນບໍ່ຫຼໍ່ລ້ຽງກໍ ໂອ້ຍ ຢູ່ຍາກເດ້. ອາໄສກຸສົນຫຼໍ່ລ້ຽງ, ເຮັດອີ່ຫຍັງກໍຢ່າເນາະ, ຮຽນອະພິທຳ ວິໄນ ບາລີ ພະສູດກໍຕາມ, ເຮັດກິດຕ່າງໆກໍຕາມ, ຂໍໃຫ້ໃຈເຮົາເປັນກຸສົນ. ຄັນກຸສົນບໍ່ເກີດ ມັນກໍຍາກເດ້. ກຸສົນບໍ່ເກີດ ຈະໄປຟັງທຳໃຫ້ເຂົ້າໃຈ ມັນກໍຍາກ. ໄປແຕ່ງເຂົ້າປາອາຫານ ກຸສົນກໍບໍ່ມາເລີຍ ມັນກໍແຮ່ງຍາກອີກ. ຄັນກຸສົນບໍ່ເກີດຂຶ້ນ ໂອ້ຍ ຍາກຫຼາຍ. ການຢູ່ໃນສາສະໜານີ້ກໍຍາກນະເນາະ, ໂດຍສະເພາະແມ່ຂາວນີ້ ແ ຕື່ນຂຶ້ນມາກໍຕ້ອງມາໄຫວ້ພະ ຟັງທຳ ຟັງທຳແລ້ວປຶບ ຕ້ອງເຂົ້າຄົວ ເຂົ້າຄົວແລ້ວຕອນໃດລະ? ແລ້ວຕອນສັນແລ້ວ ແລ້ວຈັ່ງເຂົ້າ ຈັ່ງຄ່ອຍແລ້ວ ເຫັນບໍ່? ບາງຄົນຄູບາອາຈານຊິໄປຕັກອາຫານແລ້ວຍັງບໍ່ແລ້ວຢູ່. ສະແດງວ່າ ໂອ້ ເວລາແທບຈະບໍ່ມີເລີຍຕົວະນີ້. ແຕ່ວ່າຄັນກຸສົນຫຼໍ່ລ້ຽງກໍຢູ່ໄດ້ ເຮັດໄດ້. ຄູບາອາຈານຄືກັນ ສຶກສາທຳມະຄຳສອນກໍອາໄສກຸສົນ, ສຶກສາແລ້ວກຸສົນເກີດຂຶ້ນ ໄດ້ຄວາມເຂົ້າໃຈແດ່ ກຸສົນໃນໃຈມັນເກີດຂຶ້ນແດ່ ກໍພໍເປັນໄປໄດ້. ຖ້າກຸສົນບໍ່ເກີດຂຶ້ນກໍຍາກເນາະ. ກຸສົນຈຶ່ງເປັນສິ່ງທີ່ສຳຄັນກວ່າຢ່າງອື່ນ ຍາດໂຍມ. ເອົາແລະ ຮຽນຮູ້ທຳຄວາມເຂົ້າໃຈໃນພະສູດ ພະວິໄນ ພະອະພິທຳ ໃນພາສາບາລີ ບໍ່ເຂົ້າໃຈກໍຢ່າ ຂໍໃຫ້ມີກຸສົນ ໃຫ້ມີກຸສົນເປັນໄປ. ຄັນກຸສົນເປັນໄປ ສິ່ງທີ່ຈະໄປຕາມເຮົາຄືກຸສົນນັ້ນແຫຼະ. ກຸສົນເກີດຂຶ້ນ ຈິດໃຈກໍແຊ່ມຊື່ນເບີກບານ ເຮັດອີ່ຫຍັງກໍປາກົດວ່າເຮັດງ່າຍ ເຮັດລ່ອງຊ່ອງໄປໝົດ. ແຕ່ສິ່ງທີ່ຕາມເຮົາໄປແທ້ໆກໍຄືກຸສົນ. ບາງຄົນກໍທໍ້ແທ້ໃຈເລີຍເນາະ ໂອ້ຍ ເຮັດໄດ້ອີ່ຫຍັງນີ້ນະ ມາຟັງພະສູດກໍເຂົ້າໃຈແດ່ ບໍ່ເຂົ້າໃຈແດ່ ຟັງອະພິທຳກໍເຂົ້າໃຈແດ່ ບໍ່ເຂົ້າໃຈແດ່ ບາລີແຮ່ງແລ້ວເລີຍ ວິໄນກໍໄຄແດ່ໜ້ອຍໜຶ່ງ ມັນຊິເກີດປະໂຫຍດຫຍັງກັບເຮົານີ້ນະ? ສູ້ອຸດສາວ່າສິກຂາລາເພດໄປ ຄັນຄູບາອາຈານກໍເລີຍເນາະ ໄປຫາຊັບເຮັດບຸນພຸ້ນຊິບໍ່ດີບໍ? ແມ່ຊີແມ່ຂາວກໍຄືກັນເດ້ເນາະ ຢູ່ເຮືອນຊານລານແປ້ນເຮົາຫາຊັບເຮັດບຸນກໍບໍ່ດີກ່ອນບໍ? ກໍຊິຄິດແບບນັ້ນໄດ້ເນາະ. ຄົນມີຊັບ ມີສົມບັດ ເງື່ອນໄຂໃນການເຮັດບຸນດີກໍຈິງຢູ່ເດ້ຍາດໂຍມ, ແຕ່ຫຼາຍໆຄົນມີຊັບແລ້ວ ລືມບຸນກຸສົນ ລືມຄວາມສຳຄັນຂອງຊີວິດກໍບໍ່ໜ້ອຍເລີຍ ແມ່ນບໍ່? ຫຼາຍໆຄົນຖືກຊັບສົມບັດ ຖືກຍົດຖາບັນດາສັກ ຖືກລາບສັກກາລະຄຳສັນລະເສີນ ຫໍ່ຫຸ້ມຈິດໃຈແລ້ວ ລືມບຸນກຸສົນຄຸນງາມຄວາມດີໄປເບິດກໍມີ. ສຸດທ້າຍແລ້ວກໍຕ້ອງຖິ້ມທຸກຢ່າງໄວ້ໃນໂລກນີ້ ກໍໄປແຕ່ໂຕ. ຄັນກຸສົນບໍ່ດີ ໄປໃສລະ? ອະບາຍ ທຸກຄະຕິ ວິນິບາດ ນະລົກ ແມ່ນບໍ່? ຄັນກຸສົນດີແດ່ກໍໄຄ ລະໂລກນີ້ໄປແລ້ວ ຢ່າງຕ່ຳສຸດກໍຍັງມາເກີດເປັນມະນຸດແດ່ ເກີດໃນຕະກຸນດີແດ່ຈັກໜ້ອຍ ມີເຂົ້ານ້ຳຊ້ຳປາ ພໍໄດ້ຢູ່ໄດ້ກິນໄປ ສືບໄປ. ຄັນດີຂຶ້ນກວ່ານັ້ນກໍເຂົ້າເຖິງສຸຄະຕິໂລກສະຫວັນໄປ. ສະນັ້ນກຸສົນນັ້ນແຫຼະເປັນສິ່ງທີ່ສຳຄັນທີ່ສຸດ ທີ່ພວກເຮົາຕ້ອງຄຳນຶງເຖິງ. ມາຟັງທຳມະ ມາຮຽນອະພິທຳ ຮຽນວິໄນ ຮຽນບາລີກໍຕາມ, ເຂົ້າໃຈແດ່ບໍ່ເຂົ້າໃຈແດ່ ກໍຂໍໃຫ້ປັບໃຈໃຫ້ເປັນກຸສົນ, ເຮັດກຸສົນໃຫ້ເກີດຂຶ້ນ. ເພາະສິ່ງທີ່ສຳຄັນທີ່ສຸດຄືພວກເຮົາຕ້ອງການຈະເລີນກຸສົນກັນເນາະ. ຄັນກຸສົນບໍ່ມີກໍລຳບາກໃນອະນາຄົດ. ມີເລື່ອງເຄີຍເກີດຂຶ້ນໃນສະໄໝພຸດທະການ. ມີເສດຖີຄົນໜຶ່ງ ຊື່ວ່າອານັນທະເສດຖີ ຫຼືວ່າອານົນເສດຖີ. ໄປຈື່ເດີ ຈື່ຊື່ເສດຖີເດີ ອານັນທະເສດຖີ. ລາວມີລູກຊາຍຢູ່ຜູ້ໜຶ່ງຊື່ວ່າ ມູນສິລິ. ຈື່ບໍ່ ສອງພໍ່ລູກນີ້? ພໍ່ຊື່ວ່າອານັນທະ ລູກຊາຍຊື່ວ່າມູນສິລິ. ອັນນີ້ຊື່ຫຍັງນີ້ ເສດຖີສອງຄົນນີ້? ຮະ? ເສດຖີບຸນ. ພໍ່ຫຍັງເກາະ? ພໍ່ຍັນເນາະ. ຊື່ຫຍັງແລ້ວເກາະ ໝໍນ້ອຍໆນີ້? ອະນຸ. ໂອ້ ເອີ້ນວ່າເສດຖີບຸນເດີ ບໍ່ແມ່ນເສດຖີແນວອື່ນກໍຢ່າ ຄືເສດຖີບຸນເນາະ. ແຕ່ປາກົດວ່າອານັນທະເສດຖີນີ້ ລາວມີຊັບຫຼາຍແມ່ນບໍ່ 80 ໂກດ 80 ໂກດ. ໜຶ່ງກະຫາປະນະນີ້ນະ ເທົ່າກັບປະມານລາຄາທອງຄຳປັດຈຸບັນນີ້ປະມານ 7,000 ບາດ. ໜຶ່ງກະຫາປະນະ ສ່ຳເງິນປັດຈຸບັນປະມານ 7,000 ບາດ. 80 ໂກດນີ້ຖືກ 800 ລ້ານ. ເອົາ 7,000 ຄູນ 800 ລ້ານອອກມາເທົ່າໃດ? ສ່ຳຫັ້ນແຫຼະຊັບລາວ. ແຕ່ລາວຍັງຄິດວ່າລາວທຸກຢູ່ ລາວຍັງຄິດວ່າລາວທຸກຢູ່ເດ້. ກໍເລີຍບອກກັບລູກຊາຍ ສອນລູກຊາຍຢູ່ຕະຫຼອດ ສອນລູກສອນຫຼານຕະຫຼອດວ່າ ພວກເຈົ້າຢ່າສູ່ໄປໃຊ້ສອຍຊັບສົມບັດຫຼາຍ. ເຫັນບໍ່ນີ້ນະ ຢາຢອດຕານີ້ ເຂົາໄປຢອດຕາເທື່ອລະຢອດ ເທື່ອລະຢອດ ເທື່ອລະຢອດ ມັນກໍຍັງໝົດ. ຊັບສົມບັດ 80 ໂກດ ເຈົ້າຢ່າຄິດວ່າຫຼາຍເດ້. ມັນເສຍໄປມື້ລະກະຫາປະນະ ມື້ລະເຄິ່ງກະຫາປະນະ ມັນກະໝົດໄດ້. ພວກເຈົ້າເຫັນບໍ່ ໂຕປວກມັນສ້າງຮັງຫັ້ນນະ ມັນກະເອົາປາກມັນໄປຄາບເມັດດິນເມັດຊາຍມາເທື່ອລະເມັດສອງເມັດ ມາກໍ່ຂຶ້ນ ກໍ່ຂຶ້ນ ກໍ່ຂຶ້ນ ມັນກະເປັນຮັງປວກໃຫຍ່ໄດ້. ເຜິ້ງຄືກັນວ່າຊັ້ນ ເຜິ້ງເວລາມັນສ້າງຮັງມັນ ມັນກະໄປເກັບເອົາເກສອນຂອງດອກໄມ້ ໄປເກັບເອົາຢາງໄມ້ນີ້ນະ ມາແລ້ວກະມາເຮັດຮັງ ເອົາເກສອນຂອງດອກໄມ້ມາເຮັດນ້ຳເຜິ້ງເພື່ອລ້ຽງຮັງມັນ ມັນກະຈະເປັນຮັງເຜິ້ງຮັງໃຫຍ່ຂຶ້ນມາໄດ້ ມີນ້ຳຮົ່ວຫຼາຍໄດ້. ໃຫ້ພວກເຈົ້າເຮັດໂຕເໝືອນເຜິ້ງສ້າງຮັງ ເຮັດໂຕເໝືອນປວກກໍ່ຮັງວ່າຊັ້ນ. ໃຫ້ເຈົ້າອົດສາສ້າງຄືແຕນແປງສໍ່ ແພງເອີຍ. ໃຫ້ເຈົ້າກໍ່ສືບໄວ້ຄືເຜິ້ງສືບຮັງ. ໃຫ້ເຈົ້າອົດສາສົ້ມສາມໃຍໄດ້ກິນຫວານ. ໃຫ້ເຈົ້າອົດສາສົ້ມອົດສາຂົມກິນຂົມ ແລ້ວຄ່ອຍຊົມດວງຫອມກອມນອນຢູ່ໃນມຸ້ງ. ອົດສາພຽນຍາມນີ້ດົນໄປຊິໂຊກໃຫຍ່. ຄຶດໃຫ້ໄກແລະກວ້າງເມື່ອໜ້າຊິຮຸ່ງເຮືອງ. ອັນນີ້ຜູ້ເຖົ້າກະສອນເຮົາຢູ່ເດ້. ໃຫ້ເຈົ້າອົດສາສ້າງຄືແຕນແປງສໍ່. ໂຕແຕນນີ້ມັນຄາບຂີ້ຄວາຍບັກໃຫຍ່ໆມາເຮັດຮັງເລີຍບໍ? ບໍ່. ທ່ຽວໄປຄາບເອົາໄດ້ເທື່ອລະໜ້ອຍແມ່ນບໍ່? ບິນມາເຮັດ ຖົມນ້ຳລາຍໃສ່ເຮັດ ໄປຄາບອີກ ບິນມາ ໄປຄາບອີກ ບິນມາເທື່ອລະໜ້ອຍ ເທື່ອລະໜ້ອຍ ສຸດທ້າຍເປັນແຕນຝາໄຫ ເປັນຕໍ່ຝາໄຫບັກໃຫຍ່ແມ່ນບໍ່? ເປັນຕໍ່ຫົວເສືອຮັງບັກໃຫຍ່ໄດ້. ເນ່ຍ ອົດສາສ້າງຄືແຕນແປງສໍ່ ໃຫ້ເຈົ້າກໍ່ສືບໄວ້ຄືເຜິ້ງສືບຮັງ. ເຜິ້ງສືບຮັງແນວໃດ? ເຜິ້ງສືບຮັງ ນີ້ແຫຼະ ກະເຮັດໄປເທື່ອລະໜ້ອຍ ເທື່ອລະໜ້ອຍ ເທື່ອລະໜ້ອຍ. ໃຫ້ເຈົ້າອົດສາສົ້ມສາມໃຍໄດ້ກິນຫວານ. ໄອ້ທຸກທໍລະມານນີ້ອົດເອົາກ່ອນ. ເວລາຜົນມັນປາກົດ ມັນຈະປະສົບຄວາມສຸກ. ໃຫ້ເຈົ້າອົດສາສົ້ມອົດສາຂົມກິນຂົມ ແລ້ວຄ່ອຍຊົມດວງຫອມກອມນອນຢູ່ໃນມຸ້ງ. ເວລາເຮົາເຮັດອີ່ຫຍັງຕ່າງໆ ເຮັດກຸສົນກະຕາມ ປາລົບຄວາມພຽນໃນການລ້ຽງຊີວິດກະຕາມນີ້ ມັນລຳບາກແຕ່ສ່ວນເບື້ອງຕົ້ນນີ້ແຫຼະ. ຄັນອົດລຳບາກໃນສ່ວນເບື້ອງຕົ້ນແລ້ວ ປາຍມັນຈະສະບາຍ. ຄຶດໃຫ້ໄກແລະກວ້າງ ເມື່ອໜ້າຊິຮຸ່ງເຮືອງ. ຢ່າຄຶດແຕ່ມື້ນີ້ເດ້, ວາງແຜນອະນາຄົດໄວ້ນຳໜ້ອຍໜຶ່ງ. ຄຳວ່າວາງແຜນອະນາຄົດກໍຄືເຮັດປັດຈຸບັນໃຫ້ດີ ແລ້ວອະນາຄົດມັນຈະດີ ຫັ້ນນະ. ເຮັດກິດຈະການງານທາງໂລກ, ລ້ຽງຊີບທາງໂລກກໍຄືກັນ, ສະແຫວງຫາຊັບສົມບັດ, ກໍ່ສ້າງ, ແປງເຮືອນຢູ່ໃນເມືອງກໍເຮັດແບບນີ້. ບຸກຄົນທີ່ມີຄວາມປະສົງຢາກຈະບັນລຸມັກຜົນນິບພານໃນອະນາຄົດ ກໍຕ້ອງສັ່ງສົມບຸນເທື່ອລະເລັກເທື່ອລະໜ້ອຍ ຄືເຜິ້ງສືບຮັງນີ້ຄືກັນ. ເພິ່ນກໍເລີຍສອນເຮົາໄວ້ແບບນີ້ ຜູ້ເຖົ້າ. ແຕ່ວ່າເສດຖີໃຫຍ່ອານັນທະນີ້ບໍ່ສອນລູກແນວນັ້ນ, ສອນລູກໃຫ້ຂີ້ຖີ່, ຢ່າໃຊ້ ຢ່າຈ່າຍ ຢ່າແບ່ງ ຢ່າປັນ ໃຫ້ຫາຢ່າງດຽວ. ມີຊັບຫຼາຍຂຶ້ນບໍ່? ມີຫຼາຍເນາະ. ແຕ່ວ່າທາງພຸດທະສາສະໜາສອນແບບໃດລະ? ສອນໃຫ້ໃຊ້ສອຍແບ່ງປັນ ຈຶ່ງຈະໄດ້ຄວາມສຸກ ແມ່ນບໍ່? ໄດ້ບຸນບາລະມີພ້ອມ. ແຕ່ເພິ່ນສອນລູກນີ້ ສອນໃຫ້ຂີ້ຖີ່ຫຍັງວະ? ແລ້ວຖາມວ່າເສດຖີນີ້ຕາຍບໍ່ລະ? ພໍ່ແມ່ອອກມາ ຕາຍເປັນບໍ່ເສດຖີນີ້? ຄົນທຸກນີ້ຕາຍບໍ່? ສະແດງວ່າຕາຍ. ພວກເຮົານີ້ຕາຍບໍ່? ຜູ້ຟັງເຮົາຢູ່ທາງບ້ານຕາຍບໍ່? ຕາຍເດີ ນີ້ເດີ ຕາຍກັນໝົດເລີຍ. ເອົາຫຍັງໄປໄດ້ແດ່ລະຕອນຕາຍໄປ? ບໍ່ມີເລີຍ. ບໍ່ມີອີ່ຫຍັງຕາມໄປໄດ້. ສ້ອຍຄໍເພັດບັກງາມໆຢູ່ໃນຄໍ ເຂົາຍັງເອົາໄປຂາຍ ແມ່ນບໍ່? ຍັງກາຍເປັນຂອງຄົນອື່ນ. ຄັນບໍ່ຂາຍ ໄປເຜົາກໍຢູ່ກອງຟອນນັ້ນແຫຼະ, ໄປຝັງກໍຢູ່ໂລງສົບນັ້ນແຫຼະ. ປາກົດວ່າເພິ່ນນີ້ກໍຕາຍຄືກັນເດນີ້ນະ, ອານັນທະເສດຖີນີ້ຕາຍຄືກັນ, ແຕ່ວ່າເພິ່ນໄປຝັງຊັບໄວ້ຫ້າຂຸມ. ເອົາຊັບສົມບັດເພິ່ນໄປຝັງໄວ້ຫ້າຂຸມ. ບໍ່ຄັນໄດ້ບອກ ບໍ່ຄັນໄດ້ສັ່ງເສຍລູກ ຕາຍຈ້ອຍ ຕາຍ. ແຕ່ດ້ວຍຄວາມທີ່ຕົວເອງເປັນຄົນຂີ້ຖີ່ ຈິດໃຈນີ້ເຕັມໄປດ້ວຍຄວາມໂກດ ບໍ່ພໍໃຈເມື່ອເວລາຄົນອື່ນມາໃກ້ ຢ້ານເຂົາມາຂໍຊັບ ມາຢືມຊັບ. ຕອນໃກ້ຕາຍໃຈເດືອດຮ້ອນເດ້, ແຕ່ວ່າກໍຍັງມີກຸສົນບາງຢ່າງຫຼໍ່ລ້ຽງ, ຍັງຮັກແພງລູກ ມີເມດຕາຕໍ່ລູກຢູ່ນະ, ມີເມດຕາກະລຸນາຕໍ່ລູກຢູ່. ຕາຍໄປແລ້ວໄປເກີດໃນຕະກູນຄົນຂໍທານ. ຈາກມະຫາເສດຖີ ຊັບສົມບັດ 80 ໂກດ, ຕາຍໄປແລ້ວໄປເກີດໃນທ້ອງຄົນຂໍທານ. ຫຼັງຈາກທີ່ລາວຕາຍໄປເກີດໃນທ້ອງແມ່ຂອງລາວນີ້ນະ ໃນຊາດໃໝ່ນີ້ ຂໍທານກໍບໍ່ໄດ້ຢູ່ບໍ່ໄດ້ກິນ, ໄປຮັບຈ້າງເຂົາກໍບໍ່ຈ້າງ, ເຖິງຈ້າງເຂົາກໍບໍ່ໃຫ້ຄ່າຈ້າງ, ເຖິງໃຫ້ຄ່າຈ້າງບາງຄັ້ງກໍໃຫ້ບໍ່ສົມກັບທີ່ຕົວເອງເຮັດ, ລຳບາກ. ໂຕນີ້ຄົນກາລາກິນີນ້ອຍ ອະນຸ ນີ້ຄົນກາລາກິນີໄປເກີດໃນທ້ອງແມ່, ແມ່ລຳບາກເລີຍ. ຄອບຄົວຂອງຜູ້ເປັນພໍ່ເປັນແມ່ລຳບາກເນາະ, ລຳບາກ. ເຮັດຈັ່ງໃດລະລຳບາກຢູ່ແບບນີ້? ມັນກໍຕ້ອງຢູ່ອະ ຊີວິດເຮົານີ້ ຈະລຳບາກຂາດເຂີນປານໃດ ມັນກໍຕ້ອງຢູ່, ມັນກໍຕ້ອງຫາວິທີຢູ່. ພໍກິນອັນໃດໄດ້ກໍກິນ, ພໍເລັມອັນໃດໄດ້ກໍເລັມ ແມ່ນບໍ່? ແມ່ເພິ່ນນີ້ຄືກັນ ຂໍອາຫານມາບໍ່ອີ່ມຈັກມື້ ນັບຕັ້ງແຕ່ມີລູກນີ້. ເກີດລູກອອກມາ ບໍ່ຄືໝູ່ ເພິ່ນນີ້ນະ ບໍ່ຄືໝູ່, ຕາກໍຢູ່ບໍ່ຄືໝູ່, ປາກກໍຢູ່ບໍ່ຄືໝູ່, ດັງກໍຢູ່ບໍ່ຄືໝູ່, ແຂນຂາບິດໂຄ້ງງໍ ບໍ່ຄືຄົນປົກກະຕິ. ເອີ້ນວ່າທ້າວບາບຫ້າປະການຄືກັນ ອັນນີ້ກໍໄດ້. ແຂນກະໂຄ້ງ ຂາກະໂກ່ງບິດ ປາກກະບ້ຽວ ຕາກະເລ່ ບໍ່ຄືໝູ່ນະ, ດັງກະແຫວ່ງອີກຕ່າງຫາກ. ແຕ່ວ່າຄວາມເປັນແມ່ກັບຄວາມເປັນລູກເນາະ, ຮັກລູກບໍ່ ຄົນເປັນແມ່ນີ້? ພໍ່ຍັງພໍຖິ້ມລູກໄດ້ເດ້ ແມ່ເອີຍ, ແຕ່ແມ່ນີ້ ໂອ້ຍ ຖິ້ມລູກໄດ້ຍາກເຫຼືອເກີນ. ບາງຄັ້ງບາງຄາວເຮົາອາດຈະເຫັນເນາະ ເຂົາເອົາລູກໄປຖິ້ມຢູ່ກາງຖະໜົນຫົນທາງ. ຄັນເຂົາບໍ່ຈຳເປັນແທ້ໆນີ້ນະ ເຂົາບໍ່ເຮັດດອກເນາະ, ເພາະເຂົາຮັກ ເຂົາຮັກ. ໄອ້ຄົນເຮົານີ້ໄປດ່າເຂົາວ່າພໍ່ແມ່ນີ້ບໍ່ມີຈິດບໍ່ມີໃຈ ໄປຖິ້ມລູກຖິ້ມເຕົ້າເຮັດຫຍັງ? ຄັນເຂົາບໍ່ຈຳເປັນແທ້ ເຂົາບໍ່ເຮັດຈັກເທື່ອດອກ. ເຂົາຮັກລູກຂອງເຂົາແຮງກວ່າເຮົາຮັກ ແມ່ນບໍ່ ພໍ່ແມ່ອອກວ່າ? ເຮົາຢ່າເອົາການເບິ່ງຂອງເຮົານີ້ໄປຕັດສິນເຂົາເຈົ້າເນາະ. ບາງເທື່ອນີ້ ຄັນເຈົ້າບໍ່ເອົາໄປຖິ້ມ ພໍ່ແມ່ກໍບໍ່ຍອມຮັບເຈົ້າ ຊິຂ້າເຈົ້າຖິ້ມກໍມີບາງເທື່ອ ແມ່ນບໍ່? ເຂົາມີຄວາມຈຳເປັນຫຼາຍກວ່າຫັ້ນເນາະ. ບາງຄົນນີ້ໜີ ມີລູກແລ້ວໜີໄປຈອບຢູ່ ຖ້າໃຫ້ລູກອອກ ຈັ່ງຊິກ້າເອົາໜ້າໄປສູ້ໜ້າຄົນອື່ນ ແບບນີ້ກໍມີເນາະ. ຄວາມຈຳເປັນຂອງເຂົາກໍອາດຈະມີ ແຕ່ວ່າຄວນເຮັດບໍ່ລະ ແບບນັ້ນ ບໍ່ຄວນເຮັດ ບໍ່ສະໜັບສະໜູນໃຫ້ເຮັດ ແມ່ນບໍ່? ແຕ່ວ່າຄວາມຈຳເປັນມີ. ແຕ່ຫາກເວົ້າເຖິງຄວາມຮັກທີ່ແມ່ມີຕໍ່ລູກນີ້ ເຂົາຮັກຫຼາຍກວ່າເຮົາ. ເຮົາໄປເຫັນເດັກນ້ອຍເຂົາເປັນຜູ້ຈົບຜູ້ງາມ ເຮົາກໍຍັງຮັກເຂົາຢູ່ແລ້ວ. ຖາມວ່າພໍ່ແມ່ເຂົາສ່ຳໃດລະ ເຂົາຮັກ ເຂົາຮັກແຮງກວ່າເຮົາ. ນາງອັນນີ້ຄືກັນ ລູກເກີດມາແລ້ວນີ້ກໍຮັກລູກແຫຼະ ປາກແຫວ່ງ ດັງວືກ ຕາເລ່ ຂາຄົດ ແຂນໂຄ້ງ ຄິ້ວຄ້ຳດຳ ຂີ້ຮ້າຍທ້າຍເປ ແຕ່ວ່າຮັກນະ. ເຂົ້າໃຈຄຳວ່າຮັກບໍ່ ພໍ່ແມ່? ໄອ້ຄຳວ່າຮັກມັນເກີດຂຶ້ນແລ້ວ ມັນບໍ່ມີແນວອື່ນທີ່ຈະມາຂວາງມັນ ມັນຮັກ. ກະລ້ຽງລູກ ລ້ຽງຈົນວ່າຍ່າງໄດ້ໄປເປັນ ພໍຮູ້ຄວາມແລ້ວ ໂອ້ຍ ບໍ່ໄຫວແລ້ວລູກເອີຍ. ນັບຕັ້ງແຕ່ເຈົ້າມາຢູ່ນຳແມ່ນີ້ນະ ນັບຕັ້ງແຕ່ຢູ່ໃນທ້ອງຈົນມາຮອດເຈົ້າຍ່າງໄດ້ໄປເປັນນີ້ນະ ແມ່ບໍ່ເຄີຍໄດ້ຮັບຄວາມສຸກເລີຍ. ໄອ້ຄວາມສຸກທີ່ເກີດຈາກການໃຊ້ສອຍເຂົ້າຂອງ ບໍລິໂພກເຂົ້າຂອງນີ້ ມັນແທບຈະບໍ່ມີເລີຍເດ້ລູກເອີຍ. ເອົາແຫຼະ ແຍກທາງກັນເຮົານະ ຮອດຍາມແຍກທາງກໍຕ້ອງແຍກທາງເດ້ ມັນບໍ່ໄດ້ຢູ່ບໍ່ໄດ້ກິນອີ່ຫຍັງ. ຖິ້ມກະໂປະ ຖິ້ມກະເບື້ອງ ຖິ້ມຈານເກົ່າໆໃຫ້ລູກ ເອົາ ເອົາໄປ ເຈົ້າກໍໄປຂໍທານກິນ ແມ່ກໍຊິໄປຂໍທານກິນຄືກັນ. ຄັນເຮົາຢູ່ນຳກັນນີ້ ບໍ່ອີ່ມຈັກເທື່ອດອກລູກເອີຍ. ຈຳເປັນແລ້ວໝໍນີ້ກໍໄດ້ ຖືກະເບື້ອງກະໂປະໄດ້ກະ ຄ່ຳໃສນອນຫັ້ນ ຄ່ຳໃສນອນຫັ້ນ ມີຫຍັງກິນອັນນັ້ນ. ຂໍອາຫານບໍ່ໄດ້ກະເລາະເລັມກິນເສດອາຫານທີ່ເຂົາຖິ້ມ. ບາງມື້ກະໂອ້ຍໂອ້ຍຢູ່ ບໍ່ໄດ້ບໍລິໂພກ. ໂທດຂອງຫຍັງນີ້ແມ່ອອກສີ? ຂີ້ຖີ່. ເວລາມາຫຼິ້ນງານເຈົ້າ ເຈົ້າເປັນເສດຖີຢູ່ຕອນເນີ້ຍ ເຈົ້າມີຍົດຖາບັນດາສັກຢູ່ ຄົນຍ້ອງຍໍສັນລະເສີນຢູ່ ແຕ່ເວລາມັນສົ່ງຜົນນີ້ແຫຼະ ບ່ອນຢູ່ກໍບໍ່ມີ ບ່ອນນອນກໍບໍ່ມີ ເຄື່ອງນຸ່ງຂອງຖືກໍບໍ່ມີ ອາຫານຫວານຄາວຊິບໍລິໂພກໃຫ້ອີ່ມຄາບໜຶ່ງໆກໍບໍ່ມີ. ນີ້ມາຫຼິ້ນງານນະ ພວກເຮົາຍັງຍິນດີຢູ່ບໍ່ແບບນີ້? ພໍ່ແມ່ອອກ ຍັງຊິຍິນດີໃນຄວາມຂີ້ຖີ່ຢູ່ບໍ່? ຕອນນີ້ພວກເຮົາອາດຈະຍັງບໍ່ເຫັນໂທດຂອງມັນ ເພາະເຮົາຍັງບໍ່ປະສົບພົບພໍ້. ບາງຄົນນີ້ປະໝາດພ້ອມເດ້ ບອກຫຍັງເດ້ ບາບບໍ່ໄດ້ຂີ່ຊ້າງສູບຢາມາດອກ ມາໂລດ ເພິ່ນວ່າ ມາໂລດບາບນີ້ນະ. ບາດມາຫຼິ້ນງານເພິ່ນ ໂອຍ ໂອຍຢູ່ ໂອຍໃນຊາດນີ້ພ້ອມ ໂອຍໃນນະລົກພ້ອມ ໂອຍໃນອະບາຍ ທຸກຄະຕິ ວິນິບາດ. ເກີດມາເປັນມະນຸດກໍຍັງລຳບາກແບບນີ້ ຂໍທານໄປ ຂໍທານໄປ. ມີມື້ໜຶ່ງບາດນີ້ໄປຮອດເຮືອນຂອງລູກຊາຍ ຈື່ໄດ້ ມັນໄປຈື່ໄດ້ບາດນີ້ ໄປເຫັນເຮືອນໂຕເອງທີ່ເຄີຍອາໄສຢູ່ ຈື່ໄດ້ ເຮືອນຂ້ອຍວ່າຊັ້ນ. ລາວກໍຍ່າງເຂົ້າໄປ ແລ້ວລາວວ່າມີເຮືອນລາວເນາະ ພວກລູກຂອງລູກຊາຍເປັນຫຼານລາວຫັ້ນແຫຼະ. ລູກຂອງລູກຊາຍເຫັນໜ້າ ເບິ່ງໄດ້ບໍ່ລະ? ຕາກໍບໍ່ຢູ່ຄືໝູ່ ປາກກໍບໍ່ຢູ່ຄືໝູ່ ດັງກໍບໍ່ຢູ່ຄືໝູ່ ແຂນຂາກໍບໍ່ຄືໝູ່. ລະວັງເດ້ແມ່ຕູ້ແກ້ວ ພວກເຮົາກໍໄດ້ ວ່າແມ່ນຍັກວ່າຊັ້ນ ໃຫ້ພວກເດັກນ້ອຍ ພວກລູກ ພວກຫຼານຊາຍຕົວເອງຫັ້ນນະ ໃນອະດີດຫັ້ນນະ ລູກຂອງມູລະເສດຖີໄຫ້ແຫຼະ. ຄົນໃຊ້ຂອງມູລະເສດຖີນີ້ກະຈັບໄດ້ກະຖິ້ມອອກນອກເຮືອນ ຂີ້ດຽດແຮງ. ແຕ່ລາວກະຍັງວ່າເຮືອນລາວ ເຮືອນລາວຢູ່. ພະສຳມາສຳພຸດທະເຈົ້າໄປບິນທະບາດພໍດີມື້ນັ້ນ ໄປກັບພະອານົນ ຍ່າງກາຍເຮືອນຂອງມູລະເສດຖີນີ້ໄປ. ພະອົງກໍຢຸດ ກໍຫຼຽວເບິ່ງໜ້າພະອານົນ. ພະອານົນກໍຮູ້ເລີຍວ່າມີເລື່ອງລາວແຫຼະ. ຂ້າແຕ່ພະອົງຜູ້ຈະເລີນ ມີຫຍັງນໍຂ້ານ້ອຍ? ແມ່ນຫຍັງເປັນເຫດເປັນປັດໄຈໃຫ້ພະອົງຕ້ອງຢຸດຢູ່ບ່ອນນີ້? ພະພຸດທະເຈົ້າກໍເລີຍເລົ່າເລື່ອງລາວສູ່ຟັງວ່າ ເຈົ້າເຫັນບໍ່ອານົນ ເດັກນ້ອຍຜູ້ນັ້ນນະ ໜ້າຕາອັບປະລັກຜູ້ນັ້ນນະ ຂໍທານຜູ້ນັ້ນ ນັ້ນແຫຼະຄືອານັນທະເສດຖີ. ພະອານົນນີ້ກໍຮູ້ຈັກກັບລູກຊາຍລາວເນາະ ມູລະເສດຖີນີ້ນະ ກໍເລີຍໄປເອີ້ນມາ ທ່ານເສດຖີ ພະສາສະດາບອກວ່າ ຄົນຂໍທານຄົນນັ້ນຄືອານັນທະເສດຖີ ບິດາຂອງເຈົ້າຜູ້ລ່ວງລັບໄປເດ້ຫັ້ນ ວ່າຊັ້ນ. ລາວກໍບໍ່ຢາກເຊື່ອເນາະ ບໍ່ຢາກເຊື່ອແລ້ວ. ພະພຸດທະເຈົ້າກໍເລີຍບອກວ່າ ຄົນຂໍທານຄົນນີ້ເຄີຍເປັນພໍ່ເຈົ້ານີ້ ພໍ່ເຈົ້າເຄີຍຝັງຊັບເອົາໄວ້ ພໍ່ເຈົ້າເຄີຍຝັງຊັບເອົາໄວ້ ແລ້ວບໍ່ໄດ້ໃຫ້ ມີບໍ່? ເພິ່ນກໍຖາມແຫຼະເນາະ ພໍ່ເຈົ້າເຄີຍຝັງຊັບໄວ້ນີ້ ບໍ່ໄດ້ໃຫ້ເຈົ້າ ມີບໍ່? ບໍ່ໄດ້ບອກເຈົ້າ? ລາວກໍບອກວ່າມີ ກໍເລີຍໃຫ້ໄປຖາມ ລາວກໍໄປຊີ້ໝົດວ່າລາວຝັງຊັບໄວ້ບ່ອນນີ້ ຝັງຊັບໄວ້ບ່ອນນັ້ນ ໄປຂຸດຂຶ້ນມາມີຊັບແທ້ ມີຊັບແທ້. ອານັນທະເສດຖີ ຜູ້ເກີດເປັນຄົນຂໍທານ ໄປຊີ້ໃຫ້ໝົດຊັບສົມບັດຢູ່ບ່ອນໃດ. ມູລະເສດຖີຈັ່ງເຊື່ອວ່າ ເອີ ນີ້ເປັນພໍ່ຕົວເອງແທ້ ເລີຍສັງເວດໃຈວ່າ ຕາຍ ພໍ່ເຮົາລວຍປານນີ້ນະ ລວຍປານນີ້ ມີຊັບສົມບັດປານນີ້ ແຕ່ວ່າຕາຍໄປແລ້ວໄປເກີດເປັນຄົນຍາກຈົນອະນາຖາແບບນີ້ຫວາ. ເລີຍມີຄວາມເຫຼື້ອມໃສໃນພະພຸດທະເຈົ້າ ຈັ່ງຄ່ອຍເກີດມີຄວາມເຫຼື້ອມໃສໃນພະພຸດທະເຈົ້າຂຶ້ນເດ້. ເຫັນໂທດແລ້ວບັດນີ້ວ່າ ໂອ້ ຄວາມຂີ້ຖີ່ນີ້ມັນເປັນແບບນີ້ເນາະ ຄວາມຂີ້ຖີ່ນີ້ນະ ເປັນເຫດໃຫ້ຍາກຈົນ ເປັນເຫດໃຫ້ປະສົບທຸກແບບນີ້. ພະພຸດທະເຈົ້າກໍເລີຍໄດ້ຕັດຄາຖາທີ່ອາດຕະມາເວົ້າໃຫ້ຟັງມື້ກີ້ນີ້ແຫຼະ ປຸດຕາມັດຖິ ທະນະມັດຖິ ອິຕິພາໂລ ວິຫັນຍະຕິ ອັດຕາຫິ ອັດຕະໂນຄະຕິ ຂໍອະໄພ ອັດຕາຫິ ອັດຕະໂນນັດຖິ ກຸໂຕປຸດຕາ ກຸໂຕທະນັງ. ຄົນພານຜູ້ໂງ່ເຂົາ ຍ່ອມສຳຄັນໝັ້ນໝາຍວ່າ ລູກຂອງເຮົາມີຢູ່ ຊັບຂອງເຮົາມີຢູ່ ທີ່ຈິງແລ້ວຕົນຂອງຕົນຕົວເອງກໍຍັງບໍ່ມີ ລູກຈະມີມາແຕ່ໃສ ຊັບຈະມີມາແຕ່ໃສ. ອັນນີ້ເຮົາມາພິຈາລະນາຕາມ ພະພຸດທະເຈົ້າບອກວ່າ ຄົນພານເດືອດຮ້ອນ ເພາະວ່າຄິດວ່ານີ້ຄືລູກຂອງເຮົາ ນີ້ຄືຊັບຂອງເຮົາ. ເດືອດຮ້ອນແນວໃດ? ຄົນພານນີ້ ສະແຫວງຫາຊັບນີ້ສະບາຍບໍ່? ພໍ່ແມ່ອອກວ່າ ການສະແຫວງຫາຊັບບາງເທື່ອນີ້ ຄ່ຳບໍ່ໄດ້ຢືນ ຄືນບໍ່ໄດ້ນອນ ແມ່ນບໍ່? ອາບເຫື່ອຕາງນ້ຳ ບາງຄົນນະ ບາງມື້ຕ້ອງອົດຕ້ອງຫິວກໍຕ້ອງຍອມ ລຳບາກຫຼາຍ ໃນຂະນະທີ່ສະແຫວງຫາຊັບ. ເດືອດຮ້ອນບໍ່ນີ້? ເດືອດຮ້ອນເພາະຊັບ. ອັນນີ້ເອີ້ນວ່າເດືອດຮ້ອນເພາະການສະແຫວງຫາ. ພໍສະແຫວງຫາໄດ້ຊັບສົມບັດມາ ຕ້ອງຄຸ້ມຄອງປ້ອງກັນດູແລອີກແຫຼະ. ບາງເທື່ອກໍຕ້ອງຮ້າຍ ບາງເທື່ອກໍຕ້ອງດ່າ ເພື່ອຄຸ້ມຄອງຊັບສົມບັດແມ່ນບໍ່? ບາງເທື່ອກໍຕ້ອງທຸບ ບາງເທື່ອຕ້ອງຕີ ບາງເທື່ອຕ້ອງຕົວະຕ້ອງຕົ້ມ ບາງເທື່ອຕ້ອງຂ້າຄົນອື່ນ ເພື່ອໃຫ້ຊັບສົມບັດມີຢູ່. ເດືອດຮ້ອນບໍ່ເນຍ? ເດືອດຮ້ອນເນາະ. ລູກເຕົ້າຄືກັນ ຕອນບໍ່ມີລູກກໍຢາກມີ ພໍມີແລ້ວກໍຕ້ອງລ້ຽງເຂົາ ແມ່ນບໍ່? ຕ້ອງລ້ຽງດູປູເສື່ອ ບາງເທື່ອນີ້ກໍກາງຄືນເຂົາໄຫ້ກໍໄດ້ລຸກ ເຂົາເຈັບເຂົາປ່ວຍກໍໄດ້ມາເອາະມາໂອເອົາ ເຂົາຢາກໄດ້ນີ້ຢາກໄດ້ນັ້ນ ຕ້ອງຫາເພື່ອເຂົາ. ລຳບາກບໍ່ເນຍ? ເດືອດຮ້ອນບໍ່? ເດືອດຮ້ອນ. ອ້າວ ເກີດວ່າລູກເຕົ້າເຮົາເຈັບເປັນເອັນອຸ່ນຂຶ້ນມາ ຖືກທຸບຖືກຕີ ຖືກຈ້ອງຖືກຈຳມາ ຖືກຂ້າຖືກແກງມາ ທຸກບໍ່? ທຸກ ເດືອດຮ້ອນ. ຊັບສົມບັດຄືກັນ ພິນາດຈິບຫາຍໄປໂດຍປະການໃດປະການໜຶ່ງ ໄຟໄໝ້ແດ່ ນ້ຳຖ້ວມແດ່ ໂຈນລັກຂະໂມຍແດ່ ພະລາຊາຜູ້ເປັນໃຫຍ່ຮິບໄປແດ່ ຫຼືລູກເຕົ້າລ້າງຜານໄປແດ່ ຊັບສົມບັດມອດມ້ວຍໄປ ພິນາດໄປແບບນີ້ ເດືອດຮ້ອນບໍ່? ເດືອດຮ້ອນ. ພະພຸດທະເຈົ້າເລີຍບອກວ່າ ຄົນພານຜູ້ໂງ່ເຂົາ ອິຕິພາໂລນີ້ນະ ວິຫັນຍະຕິ ຍ່ອມເດືອດຮ້ອນ. ເດືອດຮ້ອນວ່າຈັ່ງໃດ? ປຸດຕາມັດຖິ ລູກທັງຫຼາຍຂອງເຮົາກໍມີ ທະນະມັດຖິ ຊັບຂອງເຮົາກໍມີ ເດືອດຮ້ອນແບບນີ້ ເພິ່ນວ່າ. ອັດຕາຫິ ອັດຕະໂນ ນັດຖິ ແມ້ຕົນຂອງຕົນນີ້ນະກໍບໍ່ມີ. ມີໄດ້ຈັ່ງໃດລະ? ໃຜລະຕາມຕົນໄປນີ້ນະ? ຮ່າງກາຍຂອງເຮົານີ້ບໍຕາມເຮົາໄປສູ່ໂລກໜ້າ? ບໍ່ມີ. ທັງໆທີ່ຮ່າງກາຍນີ້ນີ້ນະ ອາບນ້ຳໃຫ້ມື້ລະສອງເທື່ອ, ອາຫານຍັດເຂົ້າໄປມື້ລະສາມເທື່ອ, ເຄື່ອງອົບເຄື່ອງຫອມ ເຄື່ອງໄລ້ທາ ປະຄົບປະຫງົມມັນຢູ່ເນືອງໆ. ເຄື່ອງນຸ່ງຂອງຖືອັນໃດດີຫາມາໃຫ້, ອາຫານຫວານຄາວອັນໃດຄັກຫາມາໃຫ້ໝົດເລີຍ. ແຕ່ສຸດທ້າຍແລ້ວມັນບໍ່ໄປນຳເຈົ້າ ແມ່ນບໍ່? ແລະຂອງເຈົ້າຈະມີມາແຕ່ໃສ? ຕົນຂອງຕົນກໍຍັງບໍ່ມີນະ, ຮ່າງກາຍຂອງຕົນນີ້ນະ. ໄປແຕ່ຢ່າງອື່ນ, ຮ່າງກາຍນີ້ກໍຕ້ອງຖິ້ມໄວ້ນີ້. ກຸໂຕ ປຸດຕາ ແລະລູກຈະເອົາໄປໄດ້ນັ້ນຈັ່ງໃດ? ລູກຊິມີມາແຕ່ໃສ? ເພິ່ນວ່າ ກຸໂຕ ທະນັງ ຊັບຊິຕາມຄົນຕາຍໄປໄດ້ຈັ່ງໃດ? ມັນບໍ່ມີດອກ. ຊັບສົມບັດກໍຕິດຕາມຄົນຕາຍໄປບໍ່ໄດ້. ລູກເຕົ້າຫຼານເຫຼນ ຄົນຮັກຄົນແພງ ຕາມເຮົາໄປບໍ່ໄດ້ຈັກຄົນເລີຍ ຍາດໂຍມເອີຍ. ໃນທີ່ຜ່ານມາເບິ່ງແມ່ນເຮົາໃຊ້ຊີວິດນີ້ ເຮົາໃຫ້ເຄຣດິດຄົນທີ່ເຮົາຮັກ ບໍ່ວ່າຈະເປັນລູກເປັນເຕົ້າ ເປັນພໍ່ເປັນແມ່ ເປັນມິດສະຫາຍຫຼາຍເກີນໄປ. ສຸດທ້າຍແລ້ວ ມາເບິ່ງຄັກໆ ເຮົາໄປຜູ້ດຽວເດ້ ເຮົາໄປຜູ້ດຽວ. ບໍ່ມີດອກຄົນອື່ນຈະຕິດຕາມເຮົາໄປ, ເຮົາເທົ່ານັ້ນຈະໄປຜູ້ດຽວ. ສຸດທ້າຍແລ້ວ ກໍເຫຼືອແຕ່ເຮົາ. ເຮົານີ້ແຫຼະຕ້ອງດຳເນີນຕໍ່ໄປ. ໂລກນີ້ກໍຕາມ ແຮ່ງໄປສູ່ໂລກໜ້າກໍບໍ່ມີໃຜຕິດຕາມໄປໄດ້. ແມ່ນຫຍັງລະຕາມຄົນຕາຍໄປໄດ້? ມີສອງຢ່າງເທົ່ານັ້ນ ກໍຄືບຸນແລະບາບ. ພະພຸດທະເຈົ້າເລີຍບອກວ່າ ອຸໂພ ປຸນຍັນຈະ ປາປັນຈະ ຍັງ ມັດໂຈ ກຸລຸເຕ ອິທະ ຕັງ ຫິຕັດສະ ສັກກັງ ໂຫຕິ ຕັນຈະ ອາທາຍະ ຄັດສະຕິ ຕັນຈັດສະ ອະນຸຄັງ ໂຫຕິ ຊາຍາວະ ອະນຸປາຍິນີ. ສິ່ງໃດກໍຕາມທີ່ບຸກຄົນເຮັດໄວ້ໃນໂລກນີ້ ຄືບຸນແລະບາບທັງສອງປະການ ນີ້ແຫຼະເປັນສົມບັດຂອງບຸກຄົນນັ້ນ. ເຂົາຈະເອົາສິ່ງນີ້ເທົ່ານັ້ນໄປໄດ້. ທັງບຸນແລະບາບນີ້ແຫຼະຈະຕິດຕາມຕົວເຂົາໄປ ເໝືອນເງົາຕາມຕົວໄປຊັ້ນນັ້ນ. ເສັ້ນຜົມເສັ້ນໜຶ່ງກໍຖືກໄໝ້ຢູ່ເທິງໜ້າໂລກນີ້ແມ່ນບໍ່? ຮ່າງກາຍຖືກເຜົາໄໝ້ຖິ້ມໝົດຫຼັງຈາກຕາຍໄປ, ແຕ່ວ່າຄວາມຄິດ, ການກະທຳ, ຄຳເວົ້າທີ່ເຈົ້າເຮັດໄປແລ້ວ, ສັ່ງສົມໄວ້ແລ້ວ, ເອີ້ນວ່າຄວາມດີ ແລະ ຄວາມຊົ່ວນັ້ນຈະຕາມເຈົ້າໄປສູ່ປະລະໂລກ. ຫາກຄວາມດີຕາມໄປກໍໄດ້ປະໂຫຍດສຸກໄປ, ຫາກຄວາມຊົ່ວຕາມໄປເດ້ ກໍທຸກທໍລະມານແສນສາຫັດໄປ ຕາມເລື່ອງຕາມລາວ ແມ່ນບໍ່? ພະພຸດທະເຈົ້າຕັດພຸດທະພົດນີ້ຈົບລົງ. ສັດທັງຫຼາຍທີ່ມາປະຊຸມກັນໃນຄັ້ງນັ້ນ ທັງມະນຸດທັງເທວະດາ ບັນລຸທຳກັນເປັນຈຳນວນຫຼວງຫຼາຍ ເພາະອາໄສພຸດທະພົດທີ່ພະອົງຕັດນີ້. ສະນັ້ນ ເຮົາກໍເອົາມາພິຈາລະນາໃຫ້ຄັກໆເນາະ. ເບິ່ງອານັນທະເສດຖີເປັນຕົວຢ່າງນີ້ແຫຼະ ມີຊັບສົມບັດຕັ້ງ 80 ໂກດ. ເອົາ 80 ໂກດນີ້ນະ ມາຄູນກັບ 7000 ຄິດໄລ່ເບິ່ງວ່າມັນມີເທົ່າໃດຊັບຫັ້ນນະ. ແຕ່ຊັບເຫຼົ່ານັ້ນບໍ່ໄດ້ຊ່ວຍເຫຼືອລາວໄດ້ແມ້ແຕ່ໜ້ອຍເລີຍ. ບໍ່ໄດ້ເຮັດໃຫ້ລາວໄປສູ່ສຸຄະຕິໄດ້ຊັບຫັ້ນນະ. ບໍ່ເຮັດໃຫ້ລາວເປັນຜູ້ຮັ່ງຕັງມີ ມີຍົດຖາບັນດາສັກອີ່ຫຍັງເລີຍໂດຍປະການທັງປວງ. ເພາະລາວບໍ່ແປສະພາບຊັບ, ລາວບໍ່ແປສະພາບຊັບຫັ້ນໃຫ້ເປັນບຸນ, ໃຫ້ເປັນຊັບພາຍໃນ. ລາວບໍ່ສະຫຼາດເນາະ. ເອີ້ນວ່າຄົນໂງ່ກໍໄດ້, ເຖິງຈະຈົບປະລິນຍາເອກມາ, ມີຊັບສົມບັດຫຼວງຫຼາຍ, ມີໜ້າທີ່ການງານສູງສົ່ງກໍຕາມ, ແຕ່ບໍ່ສາມາດແປສະພາບສິ່ງທີ່ຕົວເອງມີຢູ່ໃຫ້ເປັນຊັບພາຍໃນ, ບໍ່ໃຫ້ມັນເປັນສັດທາ ຫິລິ ໂອດຕັບປະ ສຸດຕະ ຈາຄະ ປັນຍາ, ບໍ່ໃຫ້ມັນເປັນທານ ສີນ ພາວະນາໄດ້ເລີຍນີ້ ຊື່ວ່າໂງ່ເຂົາເບົາປັນຍາ. ພະພຸດທະເຈົ້າເອີ້ນວ່າຄົນໂງ່ເຂົາເບົາປັນຍາ. ຄົນທີ່ບໍ່ສາມາດຈະເລີນກຸສົນໄດ້ນີ້ນະ ບໍ່ເອີ້ນວ່າຄົນສະຫຼາດເນາະ. ສະນັ້ນພວກເຮົາກໍຕ້ອງສະຫຼາດໄດ້ ພວກເຮົານີ້ກໍໄດ້. ເຫື່ອແຮງກໍຍັງມີເນາະ, ເຖິງຊັບບໍ່ມີກໍຢ່າ ເຫື່ອແຮງມີ, ກໍແປສະພາບເຫື່ອແຮງນີ້ແຫຼະເປັນອະລິຍະຊັບ ເປັນຊັບພາຍໃນ. ຜູ້ໃດພໍມີຊັບແດ່ ກໍແປສະພາບຊັບນັ້ນແຫຼະໃຫ້ເປັນຊັບພາຍໃນ, ຈັ່ງຊິບໍ່ກິນແໜງແຄງໃຈໃນພາຍຫຼັງເນາະ. ຈັກໜ້ອຍໄປເສຍດາຍວ່າ ໂອ້ຍ ຂ້ອຍເກີດເປັນມະນຸດ ຫູດີ ຕາດີ ແຂນຂາດີ ຊັບສົມບັດພໍມີ ການລ້ຽງຊີບພໍດຳເນີນໄປໄດ້, ຂ້ອຍຄືຊົ່ວຊ້າຕ່ຳຊາມແທ້ ບໍ່ເຮັດທີ່ເພິ່ງໃຫ້ຕົວເອງເລີຍ. ດຽວຈະໄປເປັນແບບນັ້ນເນາະ. ອັນນີ້ກໍຍົກເລື່ອງລາວຂຶ້ນມາເວົ້າສູ່ຟັງວ່າ ເຮົາຢູ່ໃສກໍຕາມ, ຢູ່ວັດກໍຕາມ, ຢູ່ບ້ານກໍຕາມ, ຢູ່ບ່ອນໃດໆກໍຕາມ, ຂໍໃຫ້ກຸສົນມັນເກີດຂຶ້ນ, ເຮັດກຸສົນໃຫ້ເກີດຂຶ້ນໃຫ້ໄດ້. ນັ້ນຊື່ວ່າສຳເລັດປະໂຫຍດໃນການດຳເນີນຊີວິດຂອງພວກເຮົາ. ຄັນກຸສົນບໍ່ເກີດ, ຢູ່ໝ່ອງດີປານໃດ, ຢູ່ກັບຄົນດີປານໃດກໍຕາມ, ຫາກກຸສົນບໍ່ເກີດຂຶ້ນ, ອັນນັ້ນກໍຊື່ວ່າຊີວິດເຮົານີ້ນະ ມັນໄຮ້ຄ່າເດ້. ຊີວິດເຮົາມັນໄຮ້ຄ່າເນາະ. ກໍຂໍຝາກທຳມະສັ້ນໆນີ້ເອົາໄວ້ ໃຫ້ຍາດໂຍມໄດ້ນຳໄປພິຈາລະນາຕາມສົມຄວນ. ອະນຸໂມທະນາບຸນນຳທຸກຄົນທຸກທ່ານທີ່ໄດ້ສະຫຼະເວລາມາຮ່ວມກັນບຳເພັນກຸສົນ ອັນຈະເປັນທີ່ເພິ່ງຂອງຕົວເຮົາເອງທັງໃນໂລກນີ້ ແລະ ໂລກໜ້າ. ຂໍໃຫ້ກຸສົນນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນເທີ້ນ.